ཡ་ཇུ་ལེ། ཏེ་ནེ་ཚང་མ་ལ་སྔ་དྲོ་བདེ་ལེགས་ཉམ་པོ་ཇུ་ཞུན། ཏེ་ནེ་དེ་རིང་ཀ་བོ་ང་ཏང་ཁག་བཞི་པ་ཏེ་ནེ་ང་ཏང་ཞུ་ཅེས་ནོག། ཏེ་ནེ་ཕ་དམ་པ་སངས་རྒྱས་དང་མ་གཅིག་ལབ་ཀྱི་སྒྲོན་མའི་རྣམ་ཐར་དང་འབྲེལ་བའི་ཐོག་ནེ་ང་ཏང་གཅོད་དེ་སྐོར་ལ་ཏེ་ནེ་ང་གཅོད་དེ་ཏེ་ནེ་འབྱུང་ཁུངས་སོགས་ཏེ་ནེ་མདོར་བསྡུས་ཤོད་ཟེར་ན་ཁག་བཞི་པ་མོ་ཞུ་ཅེས་ནོག་ཇུ། ཤོད་པ་ད་ཏེ་མདང་ནེ་ད་ང་ཏང་ཞུ་ག་ནེ་ན་ཏེ་ནེ་ང་ཏང་ཞི་བྱེད་ཟེར་ན་ཀ་ཟུག་ཞིག་ཞུ་ཏེ་བོའི་སྐོར་ལ་ཞུས། ཏེ་ནེ་ང་ཏང་གཅོད་ཟེར་ཁན་བོ་འབྲི་སྟངས་ཀ་ཟུག་ཞིག་ཡོད། གཅོད་ཟེར་ཁན་ནི་དོན་དག་ཀ་ཟུག་ཞིག་ཡིན། ཀ་འོག་ཅ་ཅ་ན་རོ་ཅོ་ད་གཅོད་ཟེར་ན་ཀ་ཟུག་ཞིག་གི་ཐོག་ནེ་འགྲེལ་བཤད་ད་ང་ཏང་ཞུ་ཡོད། ས་པ་བཏགས་སྤ་པ་ཡ་བཏགས་སྤྱ་ཅ་ན་རོ་སྤྱོ་ད་གཅོད་ཟེར་ན་ཀ་ཟུག་ཞིག་ག་ནེ་འགྲེལ་བཤད་ཞུ་ཡོད། ཡང་ན་ང་ཏང་གཅོད་ལ་འབྲི་སྟངས་ཙོགས་པོ་ཡི་གེ་བོད་ཡིག་གི་ནང་འབྲི་ཅེས་དང་འབྲི་སྟངས་ཁག་གཉིས་ཙོགས་ཤིག་ཡོད་ཀྱག། ཏེ་གཉིས་ཀའི་ནང་དོན་དག་ཀ་ཟུག་རེ་ཡིན་ཏེ་སྐོར་ལ་མདོར་བསྡུས་ཤོད་ཟེར་ན་ངས་ཞུས་ཟ་ལ། ཏེ་ན་ཙོགས་ས་ཏེ་ནེ་ང་ཏང་ཕ་དམ་པ་སངས་རྒྱས་ཏེ་ནེ་ཁོང་ཀ་རུ་འཁྲུངས་ཏེ་སྐོར་ལ་ཞུས་ཟེར་ནོག། ཤོད་པ་ས་ན་ད་ང་ཏང་དོན་དག་སྙིང་པོ་སྐྱོད་རྒྱུ་ཏེ་ནེ་ང་ཏང་ཞི་བྱེད་ཟེར་ཁན་དང་གཅོད་ཟེར་ཁན་གཉིས་ཀ་ནེ་ཅི་འབྲེལ་བ་རག་འོ་ན་བསམ་ཅེས་ནོག་པ། ཁག་ཅིག་ཡོད་ན་ངོ་མ་ལ་དང་པོ་ནེ་ང་མ་ནེ་གཅོད་ཅིག་མ་ནེ་ཞི་བྱེད་ཟེར་ཁན་ཅིག་མ་ནེ་ཚོར་མ་ཚོར་ཀ་ཟུག་ཞིག་ནོག་བསམ། ད་གཅོད་ཟེར་ན་མ་ཞི་བྱེད་ཞུ་ན་མ་ཞུ་ན་ཞི་བྱེད་དེ་ཏེ་ནེ་ཉམས་ལེན་ནི་གཙོ་བོ་ཁྱེར་ཏེ་ན་གཅོད་ཡིན་ཁ་རག་ཧ་ལ། གཅོད་པོ་ཞི་བྱེད་གཅོད་ཀྱི་ཆོས་ལུགས་ཞུ་སའི་གཅོད་པོ་ཡིན་ནོག་ཧ་ལ། ཤོད་པ་ད་ཏེ་ཀ་ཟུག་ཞིག་ག་ཨ་ཟུག་གོ་ཞུ་ནོག་ཟེར་ན་ཞི་བྱེད་ཟེར་ན་ང་ཏང་སྡུག་བསྔལ་ཞི་བར་བྱེད་པའི་ནང་མདང་ནེ་ཞུ་ཁན་ཙོགས་ག་ཞི་བྱེད་ཟེར་ན་ཏེ་སྡུག་བསྔལ་ཡོང་བཅུག་ཁན་བོ་སུ་ནོག་ཞུ་ན། ཏེ་ནེ་ང་ཏང་བསམ་པ་ངན་པ་དང་ཀུན་སློང་ངན་པ་དང་གཞན་ལ་བརྩེ་བ་དང་སྙིང་རྗེ་མེད་པའི་ཐོག་ནེ་སྡུག་བསྔལ་ཡོང་ཅེས་ཅིག། ཏེ་ནེ་ང་ཏང་གནས་ལུགས་ལ་རྨོངས་པའི་ཐོག་ནེ་མདོར་ན་སྟོང་པ་ཉིད་དང་རྫོགས་པ་ཆེན་པོའི་ལྟ་བ་ལ་སོགས་པ་དེ་དག་ག་རྨོངས་པའི་ཐོག་ནེ་གནས་ལུགས་ངོ་མ་བདེན་པའི་གནས་ལུགས་ཧ་མ་གོ་བའི་དབང་གིས་ཏེ་ནེ་ང་ཏང་སྡུག་བསྔལ་ཡོང་ཟེར་ན། ད་ཏེ་ཡོང་ཅིག་དང་ཏེ་བོ་ནི་བཅད་ཁན་སུ་ནོག། འོ་ན་མེད་ཁན་ཅོ་ཁན་སུ་ནོག། ཏེ་བོ་བཅད་ཁན་སུ་ནོག། ཞུ་ཅིག་དང་ཉམ་པོ་གཅོད་ཟེར་ཁན་ཆོས་པོ་ཏེ་བོའི་ཀ་ཟུག་གི་བཅད་ད་ནོག་ཞུ་ན། འོ་ད་ད་ཅི་ཞུ་ཁན་ཙོགས་པ་ཏེ་ནེ་ང་ཟེར་ཁན་ནི་བསམ་པའི་དབང་གིས་གཞན་ཡལ་བར་འདོད་པའི་བསམ་པ་བོ་མེད་ཁན་ཏེ་བོ་རྩ་བ་ནེ་བཅད་ཅེས་སི་ཕིའ་བྱམས་སྙིང་རྗེ་བྱང་ཆུབ་ཀྱི་སེམས་དང་། ཏེ་ནེ་ང་ཏང་གནས་ལུགས་ངོ་མ་བདེན་པའི་གནས་ལུགས་དང་ཏེ་བོ་ན་རྨོངས་པ་དེ་བཅད་ཁན་བོ་སུ་ནོག་ཟེར་ན་རྫོགས་པ་ཆེན་པོའི་ཏེ་ནེ་ལྟ་བ་སེམས་ངོ་འཕྲོད་པ་མདོར་ན་སྟོང་པ་ཉིད་ཀྱི་ལྟ་བ་བོ་ཁྱེར་ཏེ་ན་ཏེ་བོ་བཅད་ཅེས་པོ་ནོག་ལ། སྐྱོད་པ་ས་ན་གཅོད་ཟེར་ན་ཏེ་ཟུག་ཞིག་ག་ནེ་སྐྱོད་ས་ཁོ་གཉིས་ཀའི་ཀ་འབྲེལ་དོ། ཞི་བྱེད་ཟེར་ན་སྡུག་བསྔལ་ཞི་བར་བྱེད་ཁན་སྡུག་བསྔལ་ཡོང་བཅུག་ཁན་བོ་ཏེ་ཟུག་ཞིག་ནོག། ཏེ་ཞི་བར་བྱེད་པའི་གཅོད་ཡིན་ནོག་ཟེར་ཅིག་དང་གཅོད་ད་ཏེ་ནེ་འབྲི་སྟངས་ཨི་ཟུག་ཨི་ཟུག་ཀྱག། གཅོད་དེ་སྐོར་གཅོད་ཟེར་ཁན་བོ་དོན་དག་པོ་ཨི་ཟུག་ཞིག་ཡིན་ནོག་ཟེར་ཅིག་དང་ཏེ་ནེ་ང་ཏང་ཧ་གོ་ནོག་ལ། སྐྱོད་པ་ཏེ་འུན་ཞིབ་ཞིབ་སལ་སལ་ང་ཏང་ལྡེ་མོ་ཆོས་སེ་ཧ་གོ་བ་ཅིག་དང་ཉམ་པོ་ཏེ་ནེ་ང་ཏང་གཅོད་ད་སྐྱོད་དེ་གཅོད་ཅིག་ང་ཏང་སལ་ལ་ཅིག་དང་ཉམ་པོ་ཏེ་ནེ་བདེན་པའི་མདང་ནེ་ཞུ་ཁན་ཙོགས་ངས་ཏེ་ནེ་ང་ཏང་སེམས་མེད་ན་ཏེ་ནེ་དྲོད་འཁོར་ཤེས་ཤིག་དང་བདེན་པའི་སེམས་མེད་ན་ཨ་ཟུག་ཡོང་ཅེས་ཤིག་དང་ད་ཉོ་ཅིག་འདུག། བདེན་པའི་རང་གཞན་ང་ཏང་གཅོད་ད་སྐྱོད་ད་ཟེར་ཅེས་ཏེ་ནེ་ཁོང་ཆ་རུག་ང་ཆ་ཁོ་ཆ་རུག་ཏེ་ཆ་རུག་ཟེར་ཅོ་ཀམ་པི་ཊི་ཤན་ཙོགས་ཤིག་ག་ཏེ་ཟུག་ཤིག་ག་སྐྱོད་ད་ན་ཁོ་ཏེ་ཙམ་ཅིག་ག་ཟུག་མ་སྐྱོད་ད་ནོག་ལ། བདེན་པའི་ཏེ་ནེ་ང་ཏང་དག་ས་ཏེ་ཙོགས་ཀུན་པེད་ཁོ་རང་བྱམས་སྙིང་རྗེ་བྱང་ཆུབ་སེམས་དང་ཏེ་ནེ་འོ་ད་རྫོགས་སྟོང་པ་ཉིད་ཀྱི་ལྟ་བ་ཙོགས་ཏེ་ཙོགས་ཀུན་རྣམ་པར་དག་པ་མ་ནེ་ཚུལ་དང་མཐུན་པ་ཏེ་ཡང་དག་པ་ཅིག་ང་ཏང་ལ་སྟངས་པོ་ན་མེད་ན་ཏེ་ཙོགས་སུ་ཙ་པིག་ཞིག་བསམ་པ་ཡོང་མེད་ཐོག་ནེ་ཏེ་ཙོགས་སུ་ནེ་ཐོག་ནེ་ང་ཏང་སལ་ལ་ཅིག་དང་ཉམ་པོ་ཏེ་ནེ་བདེན་པའི་གཅོད་དེ་བྱིན་རླབས་འབྱུང་ཅེས་ན་ཏེ་བོ་ཏན་ཏན་ཨ་ཟུག་ཡོང་ཅེས་འདུག་ཞུ་སྐྱོད་པ་ཏེ་ནོག། ཏེ་མ་ན་ང་ཏང་མདང་ནེ་ཞུ་ཁན་ཙོགས་ཨ་ཟུག་གོ་སི་རིབ་ང་ཏང་ཌ་རུ་ཧྲོག་ཅེས་དྲིལ་བུ་ཧྲོག་ཅེས་ཏེ་ནེ་མི་རྐང་ཏང་ཅེས་ཏེ་གཅིག་པོ་ཚེ་ཏེ་ནེ་ཏེ་ཤེས་ཅིག་དང་ང་གཅོད་ཤེས་ཟེར་ཏེ་མ་ཤེས་ན་གཅོད་ཤེས་མེད་ར་ཟེར་ཁན་ནི་སྤེ་ར་གཅིག་པོ་མ་ནོག་ཞུ། ང་ཏང་ཁྱེར་ཏེ་ན་ཏེ་བོ་ཁྱེར་ཏེ་ན་ཕི་ལོག་ནེ་གཅོད་དེ་ཉམས་ལེན་མཛད་སྟངས་ད་ང་ཏང་ཨ་ཟུག་གོ་ཁོ་མཚོན་དོན་དང་ཏེ་བོའི་ཀ་ནེ་ང་ཏང་མང་པོ་ཞིག་གི་ཌ་རུ་ཙོགས་ས་ནེ་ཌ་རུ་དང་དྲིལ་བུ་གཉིས་ཀ་འོ་ད་སོ་སོ་རང་རང་ནང་འགྲེལ་བཤད་རྒྱབ་ཅེས་དང་ཏེ་ཟུག་མང་པོ་ཡོད་ཀྱག་ལ། ཏེ་བོ་ཧྲོག་ཅེས་དང་ཏེ་ཟུག་ནི་ཀ་ཨ་ཟུག་མང་པོ་ནང་སེམས་མེད་གཞི་རྩ་མག་དན་ཙོགས་པོ་ད་ཅི་ཞུ་ཁན་ཙོགས་ཏེ་བོ་ནོག། ད་ཏེ་བོ་ཏེ་ནེ་ང་ཏང་ངོ་འཕྲོད་དེ་ཏེ་བོ་ཙ་པིག་ཧ་གོ་སྟེ་ཏེ་ནེ་ང་ཏང་སལ་ལ་ཅིག་དང་ཉམ་པོ་ཏེ་ནེ་བདེན་པའི་རང་གཅོད་དེ་བྱིན་རླབས་འབྱུང་ཅེས་དང་ཏེ་ཟུག་ག་ཟུག་ཡོང་ཅེས་འདུག་ཞུ། སྐྱོད་པ་ད་ཏེ་བྱིན་རླབས་འབྱུང་ཅེས་བའང་ཏེ་ཟུག་བའང་ཏེ་ནེ་ཀ་ཟུག་ཤེས་སྐྱོད་འདུག་ཞུ་ན་གཙོ་བོ་ཏེ་ནེ་ང་ཏང་ཚེ་འདིའི་ཏེ་ནེ་ང་ཏང་སྤྱི་བཏང་ཅོ་ན་ཏེ་ནེ་ང་ཏང་མདང་ནེ་ཞུ་ཁན་ཙོགས་སོང་ཏེ་ནེ་གཅོད་ཐུབ་པ་སངས་རྒྱས་བཅོམ་ལྡན་འདས་སི་བཀའ་བདེན་པ་བཞི་དང་འོ་ད་བདེན་པ་གཉིས་དང་འཁོར་ལོ་རིམ་པ་གསུམ་དང་ཏེ་ཙོགས་སུ་ནི་ཆོས་གསུང་བ་མཛད་དེ་ནོག། ཏེ་སང་ཏེ་ནེ་ང་ཏང་སོ་སོ་ཅིག་ཆོས་ཅིག་ཅིག་ཀྱག་ཞུ་ན་ཏེ་ནེ་ང་མདང་ནེ་ཞུ་ཁན་ཙོགས་གདུལ་བྱ་སོ་སོ་ལ་ལས་དང་སྐལ་པའི་དབང་གིས་ཕ་དམ་པ་སངས་རྒྱས་སི་ཏེ་ནེ་ཏེ་ཙོགས་ཨ་ཟུག་མཛད་དེ་ནོག་ཞུ། སྐྱོད་པ་ད་ཏེ་ནང་ནེ་གཙོ་བོ་ཁྱེར་ཏེ་ན་གཅོད་དེ་ན་གཏོང་ལེན་གཙོ་བོ་མཛད་ཅེས་སི་ཕྱོགས་གཅིག་ན་གཏོང་ལེན་ཞུ་ན་གཞན་གྱི་སྡུག་བསྔལ་ངས་ནེན་ནེན་ཏེ་ནེ་ངས་བདེ་བ་གཞན་ལ་བཏང་ཡིན་བསམ་ཁན་ནི་ཏེ་ཙོགས་སི་གཏོང་ལེན་པོ་གཙོ་བོ་ཅིག་ཏེ་ནང་གཅོད་དེ་ན་བསམ་པ་སལ་ཅེས་པོ་གཙོ་བོ་ཅིག་ཏེ་བོ་ནོག་ཧ་ལ། ད་ཏེ་ཡོད་ཅིག་དང་ཉམ་པོ་ད་ཀ་ཟུག་ཞིག་སྐྱོད་འདུག་ཞུ་ན་དམིགས་བསལ་ལས་ཏེ་ནེ་ང་ཏང་ནད་པ་ཙོགས་ཏེ་ཟུག་གུན་ནི་ཏེ་ནེ་དམིགས་བསལ་ལས་གཅོད་དེ་ཉམས་ལེན་མཛད་ན་ཏེ་ནེ་མ་ཕན་ཐོགས་ཆེན་མོ་དང་ཏེ་ནེ་ཏེ་བོ་མ་ཡང་ཨ་ཟུག་ཨ་སྐྱོད་འདུག་ཞུ། ད་ནི་ང་ཏང་ འོ་ད་ཅོ་དོ་ས་ལ་ཅི་དང་དེ་ནི་ཚེ་འདིའི་དབུལ་ཕོངས་འགྱུར་ཅེས་དང་དམན་པ་འགྱུར་ཅེས་དང་ནད་པ་ན་ཚེ་ཟིར་ཀ་ནད་པ་འགྱུར་ཅེས་ནད་པ་ན་ན་རོ་ད་དེ་ཟུག་གུན་ནི་ཅོ་ཚ་ལ་ཅི་དང་བདེན་པའི་ད་སྙིང་ནས་ཅོ་ཚ་ལ་ཅི་དང་མ་འགྲུབ་འདྲ་སྔ་ཅན་ཐོན་ན་ཅི་དོ་ཀ་བོ་ཁྱེར་ཏེ་ན་དེ་ཟུག་ཞིག་གི་གཏོང་ལེན་སྒོམ་མ་ཅི་དང་མཉམ་པོ་གཞན་ནས་དེ་ནི་སྡུག་བསྔལ་ང་སྨིན་པར་ཤོག། ངའི་བདེ་བ་གཞན་ལ་ཐོབ་པར་ཤོག་ཟེར། མདོར་ན་ང་ཏང་ཨི་ཟུག་དུས་རྒྱུན་ཞུ་ཅི་དང་བདག་གཞན་མཉམ་བརྗེའི་ཉམས་ལེན་ཞུ་ནོག་ག་ལ། ང་ཏང་བདག་གཞན་མཉམ་བརྗེ་ཞུ་ནོག། བདག་གཞན་མཉམ་བརྗེ་སེ་ཉམས་ལེན་ཞུ་ནོག། སྐྱོད་པ་དེ་བསམ་པ་འོག་ཤ་ཅི་དོ། དེ་ནི་གཞན་ནི་སྡུག་བསྔལ་གཞན་ལ་དེ་ནི་ང་ཏང་ཟུར་མོ་ཞིག་ཡོད་ན་དཔེར་ན་ང་ཏང་སྙིང་གའི་ཟུར་མོ་ཞིག་ཡོད་ན་ད་སྙིང་ག་ཟུར་མོ་ཧྲན་ཏེ་ཡོང་སེ་དུས་ཟུག་ཞིག་ཡིན་པ་ཡིན་ན། དེ་ནི་ང་ཏང་ད་ཨི་འཇིག་རྟེན་ནི་ཀ་ཀ་ཙམ་ཞིག་སྙིང་ག་ཟུར་མོ་ཡོང་མཁན་ཞིག་ཡོད་དོ། དེ་ཚང་མ་སྡུག་བསྔལ་ཨི་ཙོགས་སེ་སྡུག་བསྔལ་དཔག་ཏུ་མེད་པ་ཡོད་ཀྱག་བསམ་སྟེ། དེ་སྡུག་བསྔལ་ཐམས་ཅད་དང་ད་དེ་རིང་ང་ཨི་ཙོགས་སེ་སྙིང་ག་ཟུར་མོ་ཡོང་ཅིག་ད་ཉེ་པོ་ཨི་ངའི་སྙིང་གའི་ཟུར་མོའི་ཀ་དེ་ཚང་མའི་དཀའ་ལ་བོ་ཆོད་ཅིག། དེ་ཚང་མའི་སྡུག་བསྔལ་ཐམས་ཅད་དང་ང་སྨིན་པར་ཤོག། ངའི་བདེ་བ་འོ་གཞན་ལ་སྨིན་པར་ཤོག་ཟེར་ན་བདེན་པའི་བསམ་པ་རྣམ་པར་དག་པའི་ཐོག་ནས་ཀུན་སློང་རྣམ་པར་དག་པའི་ཐོག་ནས་དེ་ཟུག་ཞིག་འོ་ས་ཅི་དོ། དེ་ཟུག་གི་ཉམས་ལེན་ཡོང་ཅི་དོ་རྒྱུ། ཤོད་པ་དེའོ་ང་ཏང་ཁ་ནས་ཟེར་ཅེས་གཅིག་པོ་མན་པ་དེ་ནི་ཙ་པིག་ཞིག་མ་དུས་རྒྱུན་དུ་དེ་ཙོགས་སེ་དེ་ནི་བསམ་པ་འོ་ཀོ་ཞག་རེ་ཞག་གཉིས་ཞག་གསུམ་ཅོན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 ་ཅིག་དང་དེ་ནི་ང་ཏང་བདེན་པའི་དུས་རྒྱུན་དུ་འོ་ད་ང་ཏང་འགྲུལ་ན་འདུག་ན་དེ་ནི་ང་ཏང་འདོན་སྟངས་ཅིག་འདོན་ན་གསོལ་ཇ་འདོན་ན་དེ་ཙོགས་སེ་བསམ་པ་འོ་མ་ཡལ་བའི་ཐོག་ནས་གཞན་ནི་སྡུག་བསྔལ་པོ་ང་སྨིན་པར་ཤོག་བསམ་མཁན་ཙོགས་ཤིག་གཞན་མ་སྡུག་བསྔལ་ཡོད་ན་དེ་འོ་སྙིང་རྗེ་བསམ་མཁན་དེ་ཙོགས་སེ་བསམ་པ་འོ་དྲོད་མ་ཡལ་ལ་འདུག་ག་ཅིག་དང་དེ་ནི་ང་ཏང་བྱིན་རླབས་འབྱུང་ཟེར་ན། བྱིན་རླབས་འབྱུང་ཞུ་ན་བདག་ནི་ངས་ཞུ་ན་ཙོགས་བླ་མའི་བྱིན་རླབས་འབྱུང་ཅོ་དེ་བྱིན་རླབས་འབྱུང་ཞུ་ཅིག་དང་བླ་མའི་བྱིན་རླབས་འབྱུང་ཅེས་པོ་དེ་ནི་ང་ཏང་བླ་མའི་དེ་ནི་རི་ལུ་རི་ལུ་ཅིག་བཏང་ཟེར་ན་དེ་འོ་ང་ཏང་བཟོ་ཟེར་ད་ནི་ང་བྱིན་རླབས་འབྱུང་ཟེར་ཤེས་ཟེར་སྤེ་ར་མ་ནོག། བླ་མའི་གསུང་ཀ་ནས་དེ་ནི་གདམས་ངག་ཀུན་དེ་ནི་ང་ཏང་སེམས་ན་བཞུགས་སེ། སྙིང་ག་བཞུགས་སེ་དེ་བའི་ཐོག་ང་ཏང་ལག་ལེན་ཞིག་ཡོད་འགྲོ། དེ་བའི་ཀ་ནས་ང་ཏང་བདེན་པའི་སེམས་ན་ཞི་བདེ་ཡོད་འགྲོ། དེ་ནི་ཨ་སིལ་དེ་ནི་བདེན་པའི་བྱིན་རླབས་ངོ་མ་བོ་དེ་ནི་འཇུག་ག་ནོག། བྱིན་རླབས་ངོ་མ་འོ་ཟུག་འཇུག་ག་ནོག་ལ། ཤོད་པ་དེ་ཟུག་ནོག། ཤོད་པ་ད་ཅོ་དེ་ཉམས་ལེན་དང་འབྲེལ་ལོ་ཐོག་ནས་མང་པོ་ཞུ་ཅེས་འདུག་ག་ལ་ཅི་དང་ད་ཅིག་ག་ཅིག་ཡང་ངས་དེ་ནས་ཆོས་སུ་ན་གསུང་ཀ་ནང་བཞིན་ཅིག་གི་ཞུ་ན། ཀ་བོ་ཅོ་དེ་ཉམས་ལེན་བདེན་པའི་དག་མ་དང་རྒྱལ་ལ་རྟོགས་པ་མཐོན་པོའི་ཀ་སླེབས་པ་ཅིག་དང་མཉམ་པོ་གཞན་མའི་སྡུག་བསྔལ་རང་སྨིན་པར་ཤོག་ཟེར་དུས་ད་དེ་ཙོགས་སེ་བསམ་པ་སལ་ཏེ་དེ་ཅོ་ཚ་ལེ་ཅིག་དང་མཉམ་པོ་བདེན་པའི་གཞན་མའི་སྡུག་བསྔལ་རང་སྨིན་ཅེས་ཤིག་ད་མི་རྒྱག་པ་ལ་ཨི་ཟུག་ད་ཁོའི་སྡུག་བསྔལ་ང་ཏང་ལྐོག་ཏུ་ཁྱོང་སང་སེ་ང་འདི་དེ་བོ་ཁོང་ཨ་བ་ཞར་བཏང་ཅེས་ཤིག་མི་རྒྱག་པ་དེ་བོ། ཡིན་ན་བསམ་པ་བཏང་བཟོ་ཀ་ནས་དེ་ཙོགས་ཡོང་ཅིག་དང་མཉམ་པོ་དེ་ཙོགས་སེ་ཅོ་ཚ་ལེ་དེ་ནི་པ་རྟོགས་པ་མཐོན་པོ་སླེབས་པ་ཅིག་དང་བདེན་པའི་གཞན་མའི་སྡུག་བསྔལ་རང་ཡོང་ཅེས་ཙོགས་ཡོང་ཅིག་འདུག་ཡོད། ཀ་བོ་དེ་བོ་ཞུས་སོང་འདུག། ང་ཏང་སྔན་མ་དེ་ནི་ཅོ་སལ་ཀ་ནས་ཅོ་དེ་ཉམས་ལེན་མཛད་ཀ་ནས་དེ་ནི་བཀའ་གདམས་པའི་བླ་མ་ཞིག་བཞུགས་སེ་འདུག། དེ་ནི་ཁོང་དུས་དང་རྣམ་པ་ཀུན་ཏུ་དེ་ཙོགས་སེ་ཅོ་དེ་ཉམས་ལེན་ཀྱང་མཛད་ད་ཅི་འདུག། ད་ནི་སྐྱོད་པ་སང་ན་དེ་ནི་ཞག་ཅིག་ཁོང་སྐོར་ར་སྐྱོད་ཟ་ནས་སྐོར་ར་ཕུལ་ལེ་བཞུགས་དང་བཞུགས་པ་ཅིག་དང་མཉམ་པོ་དེ་ཡ་བཟོས་ན་དེ་ནི་ཁྱི་མང་པོ་ཞིག་ཡོད་ཀྱག་ལ། ཁྱི་མང་པོ་ཡོད་པ་སང་ན་དེ་ནི་མི་ཞིག་ཡོང་ཟེར་ན་དེ་ནི་དེ་ཁྱི་བོ་ན་རྡོ་བཏང་ཟེར་ཟུག་ཅིག་དེ་ནི་ཁྱི་ཅིག་མ་སོང་ག་རག་ལ་ཤོར་ཏེ་མ་སོང་པ་སང་ན་དེ་ནི་དེ་ཁྱི་བོ་ཁྱི་བེར་ཀ་བཏང་སྐར་བེར་ཀ་བཏང་ཅིག་དང་མཉམ་པོ་ཁྱི་ཟུག་མོ་ཟུག་ཀུ་ཅོ་བཏང་རག་པ་ཀ་བོ་ཀུ་ཅོ་བཏང་ཅིག་དང་ཡིན་ནི་བླ་མ་ཀུ་ཅོ་ཤོར་ར་ཀྱག་ལ། ཨི་ཀ་ནས་བླ་མའི་ཀུ་ཅོ་ཨ་ར་ཨ་ར་ཟེར་ཏེ་བླ་མ་ཀུ་ཅོ་ཤོར་ཀ་རག་ཤོར་པ་སང་ན་ཨ་མི་བས་ཟེར་ཀ་རག། དེ་ནི་ངས་དེ་ནི་ཨི་ཁྱི་རྡུང་ཟེར་ནག་པ་ཉེ་རང་མ་ནི་ཅི་ཀུ་ཅོ་ཤོར་རག་ཉི་མ་ངས་རྡུང་མ་རྡུང་ཉེ་རང་ཅི་ཨ་ཟུག་ཟུག་མོ་ཡ་རག་ཟེར་ཀ་རག་ལ། དེ་ཟེར་ར་ཅིག་དང་བླ་མས་ཞུས་ཀ་རག། དེ་ནི་ཨི་ཁྱི་སེ་ཉེ་རང་རྡུང་ཅེས་པོ་ཁྱི་རྡུང་ཟེར་ནོག། ཡིན་ན་ཁོ་ཟུག་མོ་ང་ཡོང་ནོག་ཟེར། ངས་དུས་ཀུན་ནི་ཟུག་ཟུག་ཉམས་ལེན་ནོག་ཤོད་པ་སང་ན་སེམས་ཅན་ལ་གནོད་པ་བྱེད་ཅེས་མེད་ཀྱག། འཚེ་བ་བྱེད་ཅེས་མེད་ཀྱག་མོལ་ལ་ཟེར་ཀྱག། དེ་ཁྱི་རྡུང་ཀ་ནི་དེ་ཟུག་མོ་བླ་མའི་ཀ་མིན་ན་ཀྱག། ཁོང་ནན་ན་མཛད་དེ་ན་མིན་ཟེར་ན་ད་ཁོང་སྡུག་བསྔལ་བྱུང་སྟེ་ང་ཏང་ཚོ་དེ་ཟུག་ཞིག་མ་ན་ཁོང་དང་དུ་ལེན་ན་མཛད་དེ་དེ་ཙམ་གྱི་ག་ཟུག་ཀྱག་ཤོད་ཅིག་དང་མཉམ་པོ་དེ་ནི་ཁོང་དེ་ག་ཟུག་ཞིག་ཡིན་ན་བསམ་སྟེ་དེ་ནི་བླ་མས་མོལ་ཀ་རག། དེ་ནི་ཁོང་ལན་མ་བྱས་ན་ངས་ཨི་རྒྱབ་པ་ལྟོས་ཟེར་ཏེ་ཁོང་ཁྱི་བེར་ཀ་བཏང་མཁན་དེ་མལ་པོ་བླ་མའི་ཨི་རྒྱབ་པའི་ཀ་མལ་བིང་སོས་ཀྱག་ལ། དེ་ཙམ། དེ་བོ་ཁྱེད་དེ་མ་ང་ཏང་ཙོགས་ཤིག་ན་སེམས་པའི་ནང་མི་ཤོང་ཅེས་ག་ཟུག་གི་ཡོད་ནོག་ཅི་ཟེར་ཙོགས་བདེན་པའི་ཅོ་དེ་རྟོགས་པ་ཉམས་ལེན་ཆེན་མོ་སླེབས་པ་ཅིག་དང་མཉམ་པོ་དེ་ཟུག་ཡོང་འདུག། བདེན་པའི་རང་གཞན་ནི་སྡུག་བསྔལ་རང་དང་དུ་ལེན་ཅེས་དེ་ཙམ་མ་ཟུག་ཡོད་ཀྱག་ལ། ད་རུང་དེ་མ་ཚད་དེ་ནི་བྱང་ཆུབ་སེམས་དཔའ་པས་ཁོ་རང་སྙིང་རྗེ་བརྩེ་བ་ཆེན་པོ་དེ་ནི་སེམས་ཅན་ནི་དོན་དུ་བདག་དམྱལ་བ་སྐྱེ་བར་ཤོག་ཞུས་ཟེར་ན་སྨོན་ལམ་བཏབ་མཁན་ཡོད་ཀྱག་མོལ་ཏེ། བླ་མ་འོ་ནི་མོལ་ལ་མཛད་དོ་བཀའ་ཆོས་སུ་མཛད་ནས་དེ་ནི་དེ་ཙམ་བློ་སྟོབས་ཡོད་ཀྱག་ར། བྱང་ཆུབ་སེམས་དཔའ་ནི་གཞན་གྱི་སྡུག་བསྔལ་སེལ་བའི་ཆེད་དུ་གཞན་བདེ་བའི་ཆེད་དུ་ང་དམྱལ་བ་སྐྱེ་བར་ཤོག་ཞུས་ཟེར། ད་དེ་ན་དོན་དག་མང་པོ་ཡོད་ཀྱག་ར། དོན་དག་མེད་ར་ལ་ང་དམྱལ་བ་སྐྱེ་བར་ཤོག་ཞུ་མ་ནོག་ག་ལ། སྐྱིད་པོ་བྱུང་ཟེར་དེ་ཟུག་ཞིག་ཡོད་ཕོ་སོག་བྱོས་ཟེར་ང་དམྱལ་བ་སྐྱེ་བར་ཤོག་ཞུ་མ་ནོག། སེམས་གཏིང་ནས་སྙིང་ཁུང་རུས་པའི་གཏིང་ནས་ནོག་ག་ལ། བདེན་པའི་མོལ་ལ་མཛད་དོ་བླ་མ་འོ་ནི་དེ་ཙམ་བློ་སྟོབས་ཆེན་མོ་དེ་ཙམ་བསམ་པ་ཆེན་མོ་དེ་ཙམ་ཡོང་ནོག་ཟེར་ཏེ་ད་ང་ཏང་ཙོགས་ཤིག་ན་ང་དམྱལ་བ་སྐྱེ་བར་ཤོག་ད་ག་ནས་ཟེར་ང་མ་ནི་ལྷ་ཡུལ་ལ་སྐྱེ་བར་ཤོག་མི་ཡུལ་ལ་སྐྱེ་བར་ཤོག། ང་སྐྱིད་པོ་ཡོང་བར་ཤོག། ང་མ་ནི་ཨ་ཟུག་ཞིག་ཡོང་བར་ཤོག། ཚེ་རྟིང་མའང་དེ་ནི་དལ་བ་བརྒྱད་འབྱོར་བ་བཅུ་ཚང་ཀ་ནི་མིའི་ལུས་རྟེན་རིན་པོ་ཆེ་ཐོབ་པར་ཤོག་རྐྱང་རྐྱང་ཟེར་ནོག་པ་ལ། ཅི་དང་འགྲིག་ཐོག་ན་དེ་སྨོན་ལམ་ང་ཏང་འོ་ན་འགྲིག་ཐོག་ཡིན་ནའང་ང་ཏང་སྨོན་ལམ་དེ་ཙོགས་རྒྱབ་པ་ནོག་དེ་བོ་ལོག་པ་ནོག་ཞུ་མ་ནོག་དེ་བོ་འགྲིག་སོང་ནོག། ཡིན་ནའང་བྱང་ཆུབ་སེམས་དཔའ་ནི་དེ་ཙམ་བློ་སྟོབས་ཡོད་ཀྱང་གཞན་ནི་སྡུག་བསྔལ་སེལ་ཅེས་སི་ཕི་དེ་བས་གཞན་སེམས་ཅན་ཐམས་ཅད་ཀྱི་དོན་དུ་བདག་དམྱལ་བ་སྐྱེ་བར་ཤོག། དེ་ཙོགས་སེ་གཏོང་ལེན་ནི་དེ་ནི་ཆོས་པོ་དེ་དེ་ནི་དག་ས་ང་ཏང་སྤྱོད་དེ་ན་དོ། སྤྱོད་དེ་ན་དེ་བོ་ཚང་མའི་ཨ་ཟུག་པོ་ཚང་མ་ཡོད་ཀྱག་ག་ལ། སྙིང་དོན་ཚང་མ་དེ་བོ་ཚང་མ་སྤྱོད་དེ་ཐོག་ནས་ང་ཏང་འོ་ད་ཨ་ཟུག་ཡོད་ཀྱག། སྤྱོད་པ་ས་ན་འོ་ད་ནད་པ་ཨ་ཟུག་གོ་མི་ནད་ན་རོ་ནད་པ་དང་དེ་ནི་དབུལ་ཕོངས་གྱུར་པ་དང་འོ་ད་སྐྱེ་བ་དམན་པ་དང་ད་དེ་ཚང་མའི་མ་ནི་སྤྱི་བཏང་ནི་དམིགས་བསལ་ལས་དེ་ཐོག་ག་ཉམས་ལེན་མཛད་ར་ཅིག་དང་མཉམ་པོ་དེ་ཙོགས་སེ་ཨ་ཟུག་ཡོང་དོ། འོ་ད་ནད་པ་ཙོགས་དེ་ཟུག་ཡིན་ན་ད་རང་ནད་ན་ཚ་ཡོད་ཨི་ནད་ན་ཚ་པ་སེམས་ཞུམ་སྟེ་འཁུམས་ཏེ་མ་འདུག་ག། འོ་ད་དེ་ཙོགས་སེ་བསམ་པ་རྒྱ་ཆེན་མོ་བཏང་ཅིག་དང་མཉམ་པོ་རང་གཞན་དོན་བཅོ་ན་རང་དོན་ཞོར་ལ་འགྲུབ་ཟེར་ཏེ་རང་དོན་པོ་འགྲུབ་ཆ་རོགས་གོ། ངས་ས་ལེ་སྐྱོད་པ་སྔན་མ་དེ་ནི་དག་ས་ངས་ཞུ་མཁན་ཙོགས་བཀའ་གདམས་པའི་བླ་མ་འོན་དེ་ནི་སྤྱོད་དེ་ཉམས་ལེན་མཛད་མཁན་ནུ་ནི་དེ་ནི་ཁོང་སྙིང་གཟུགས་རྣམས་དེ་ཟུག་མཛད་རེ་ཅིག་དང་མཉམ་པོ་དམིགས་བསལ་ལས་ཨ་ཟུག་སྨན་བཅོས་སོགས་དེ་ཙམ་མཛད་ད་མིན་ནོག། ཅི་ཞུ་ན་མང་སྙིང་གཟུགས་རྣམས་ཅིག་དང་མཉམ་པོ་དེ་ནི་ཁོང་ཨ་ཟུག་མོ་དེ་ཟུག་ཡོང་ཅིག་དང་མཉམ་པོ་མང་ང་སྨན་བཅོས་མ་མཛད་ར་དེ་བའི་ཐོག་ག་དེ་ནི་ཐུགས་བསམ་སལ་ཏེ་དེ་བའི་ཐོག་ག་སེམས་བསྐྱེད་ད་མཛད་དོ། འོ་ད་འི་སྡུག་བསྔལ་བོ་འི་ཙམ་ཅིག་འི་ཙོགས་འཇིག་རྟེན་ནི་ཀ་སྡུག་བསྔལ་མཐོང་མཁན་ཙམ་ཅིག་ཏུ་དེ་ཚང་མས་དེ་ནི་སེམས་ཅན་ནུ་ནི་སྡུག་བསྔལ་བའང་བདག་ལ་དེ་ནི་དེ་ཚང་མའི་སྡུག་བསྔལ་ལས་དེ་ཁོང་ངོ་ནི་ཨ་ཟུག་པོ་ཚང་མ་ང་སྨིན་ཅེས་དེ་ཚང་མའི་སྐལ་ལ་ང་ཆོད་པར་ཤོག་བསམ་སྟེ་དེ་ཙོགས་སུ་ཐུགས་བསམ་སལ་ཏེ་དེ་ནི་མ་ཁོ་སྨན་བཅོས་མ་མཛད་ར་ཟུར་མོ་ཁྱེར་དེ་ནི་མ་ཨ་ཟུག་དང་དུ་ལེན་དོ། དགེ་བའི་རྒྱུ་མཛད་དོ། དགེ་བའི་རྒྱུ་ཆ་བཅུག་དོ། མདོར་ན་ཟུར་མོའང་ང་ཏང་ཡིན་ན་ཟུར་མོ་ཞིག་ཡང་དག་ས་བར་ཁང་བཏང་ནོག། ཧོས་པི་ཊལ་ལ་ཆ་དགོས་སོ། ཨོ་པ་རེ་ཤན་ཆ་དགོས་སོ། ཡ་བོད་སྨན་ལ་ཆ་དགོས་སོ། དེ་ནི་ང་ཏང་ཡིན་ན་ཟུག་གི་སྨན་བསྟེན་དགོས་སོ། སྐུ་རིམ་ཆ་དགོས་སོ། མོ་བཏབ་དགོས་སོ། དེ་ནི་ང་ཏང་ཅི་ཆ་དགོས་སོ། གང་ཆ་དགོས་སོ། མ་ཉན་ན་རེ་མ་ནི་མི་ནཊ་གཅིག་གི་ནང་ང་ཏང་ཡི་གདུང་ཨ་ཟུག་ཟུར་མོ་རྒྱལ་བཅུག་བསམ་ཀ་ནི་བསམ་པ་ང་ཏང་ཚང་མ་ཡོད་ནོག། དེ་ནི་བླ་མ་སྐྱེས་ཆེན་དམ་པ་འོ་ད་སྤྱོད་དེ་ཉམས་ལེན་སལ་དང་མཛད་མཁན་ནུ་ནི་དེ་ཙོགས་སེ་ཐུགས་བསམ་ཡོད་ཅིག་དོ། ཀ་བོ་ཁྱེར་ཏེ་ན་འོ་ད་འི་ཙོགས་སེ་སྡུག་བསྔལ་ལུ་ཡོད་ཅིག་དང་མཉམ་པོ་དང་དུ་ལེན་ཏེ་དེ་འོ་ཡོད་བ་མང་ང་ལེན་ཏེ་དེ་ནི་དེ་བའི་ཀ་ཉམས་ལེན་ནི་ཆོ་ག་ཨ་ཟུག་མཛད་དོ། དེ་ནི་དེ་ཙོགས་སེ་ང་ཏང་ངུན་དེ་རྗེས་སུ་འཇུག་མཁན་ཡིན་ཞེས་ཟེར་ཅིག་དང་མཉམ་པོ་དེ་ཙོགས་སེ་ཨ་ཟུག་པོ་ང་ཏང་དགོས་ཅེས་པོ་ཁག་ཅན་ཡིན་ག་ར་བ་ལ། འོ་ད་དེ་ཟུག་ཞིག་འདུག་ག་ལ། དེ་ནས་སྐྱོད་པ་ད་ང་ཏང་ཕ་དམ་པ་སངས་རྒྱས་དང་འབྲེལ་བའི་ཐོག་ནས་རྣམ་ཐར་པོ་ཞུ་ཅིག་དང་དེ་ནས་ད་ང་ཏང་ཞུས། དེ་ནས་ཕ་དམ་པ་སངས་རྒྱས་དེ་ནས་འཁྲུངས་ས་ག་རུ་ཡིན། དེ་ནས་ཡབ་ཡུམ་མི་མཚན་ག་ཟུག་ཞིག་ཡིན། དེ་ནས་མ་འཁྲུངས་སྔོན་ལ་ཁོང་ཡབ་ཡུམ་ན་དེ་ནས་རྟགས་ཚད་མ་དེ་ནས་རྨི་ལམ་ག་ཟུག་རེ་སལ། དེ་ནས་འཁྲུངས་ས་ནས་ག་ཟུག་ག་ཟུག་བྱུང་དེ་སྐོར་ལ་མདོར་བསྡུས་ཤིག་བཅོས་སེ་ཞུ་ས་ལ། ཀ་བོ་གསལ་པོ་བཅོས་སེ་ཞུས། ཕ་དམ་པ་སངས་རྒྱས་པོ་ཁྱེར་ཏེ་ན་དེ་ནས་ང་ཏང་རྒྱ་གར་ལྷོ་ཕྱོགས་པ་འཁྲུངས་ས་དེ་ནས་བེ་ཏའི་ཡུལ་ཞུས་སེ། དག་ས་བེ་ཏ་ཞུ་མཁན་པོ་དེ་ནས་ང་ཏང་བེ་ཏ་ཟེར་མཁན་ནི་ཚིག་པ་བཀོལ་སྟངས་གཉིས་སོ། དེ་ནས་མང་པོ་ཞིག་གིས་དེ་ནས་སྐེ་ལ་ཞུ་ནོག་ཟེར་དང་བེ་ཏའི་ཡུལ་ཟེར་ན་སྐེ་ལའི་ཡུལ། ཁག་ཅིག་གིས་ང་ཏང་དེ་ནས་ཁོ་པའི་ཡུལ་ལ་ཞུ་ནོག་ར། ཀོ་ཀོ་ནཊ་ཟེར་ཏེ་ཁོ་པའི་ཡུལ་ལ་ཞུ་ནོག་ཟེར་ར་ནོག། ཅི་ན་མ་ན་ད་དེ་གཉིས་ཀའི་ཀ་མིང་ཞུ་ནོག། ཁ་ཅིག་གིས་སྐེ་ལ་ན་ཁ་ཅིག་གིས་ཨ་ཟུག་གོ་ཀོ་ཀོ་ནཊ་ཞུ་ནོག་ག་ལ། ཅི་ན་མ་ན་ད་ཁོ་ཞུ་སྲོལ་ན་མི་ན་ཚོ་འདུག་ག། ཅི་ན་མ་ན་ཁ་ཅིག་གིས་ཡང་བེ་ཏ་ཞུ་ཅིག་དང་མཉམ་པོ་རྩྭ་ཀུ་ཤ་ཞུ་ག་ཟེར་ཚོ་ཡང་དེ་ཟུག་ཞུ་ག་འདྲ་འདུག་ག་ལ། ཅི་ན་མ་ན་དེ་ནི་རྒྱ་གར་ལྷོ་ཕྱོགས་ག་དེ་ནི་ཁོང་ལྟ་མ་མཛད་ཀ་རག། དེ་ནི་ཁ་ཅིག་གིས་ཏ་མིལ་ནཱ་ཌུ་ཕྱོགས་ག་ཁ་ཅིག་གིས་ཀེ་ར་ལ་ཕྱོགས་ག་ཡིན་ནོག་ཟེར་ཚོ་ད་དེ་ཟུག་མང་པོ་ཀྱང་ལྷོ་ཕྱོགས་ག་ཁོ་མ་ཆེན་མོ་ན་ལྷོ་ཕྱོགས་པོ་ཁྱེར་ཏེ་ན་ཅི་ན་མ་ན་དེ་ནི་ཕ་དམ་པ་སངས་རྒྱས་འཁྲུངས་ས་བོ་ཁྱེར་ཏེ་ན་རྒྱ་གར་ལྷོ་ཕྱོགས་ག་འཁྲུངས་མཛད་ཀ་རག་ལ། དེ་ནི་ཡབ་ཡུམ་དང་དེ་འུན་དང་ངི་ཞུས་ཚར་ར་ལ། སྐྱོད་པ་དེ་ནི་ཁོང་འཁྲུངས་ཚར་ཏེ་སྟིང་ན་དེ་ནི་ཡབ་དེ་ནི་ལོག་སེ་སྐྱོད་ཀ་རག། ཀ་བོ་རྒྱ་མཚོ་ནོར་བུ་ནས་ན་སྐྱོད་དེ་ན་ལོག་སྟེ་སྐྱོད་ད་ཅིག་དང་མཉམ་པོ་དེ་ནི་ཁོང་མེད་པའི་སྐབས་པ་དེ་ནི་ཡུམ་མ་དེ་ནི་འོ་ད་སྲས་ཤིག་འཁྲུངས་ཅིག་དང་མཉམ་པོ་དེ་ནི་འོ་ད་ད་མི་འགྲིག་ཙོགས་ཤིག་ཚོར་ར་ནོག་པ་ལ། ད་ཨ་ཟུག་གོ་ཡབ་པོ་མེད་དེ་དེ་ནི་རང་གཞི་མ་མེད་པའི་ཐོག་ནས་ཡུམ་མ་དེ་ནི་ཨ་ཟུག་གོ་ཕྲུ་གུ་ཞིག་གི་འབྱོར་ར་ཅིག་དང་མཉམ་པོ་དེ་ནི་ད་ཨ་ཟུག་གོ་ཆ་ཅིག་དང་མཉམ་པོ་དེ་ནི་ལྷ་ཆོས་སྐྱོང་སྲུང་མ་དང་དེ་ནི་འོ་ད་ཨ་ཟུག་གོ་མཚན་བཏགས་ཀ་ནི་སྔན་མ་ཡིན་ན་དྲང་སྲོང་ཐོག་དེ་ཟུག་ཞུ་ཟ་དོ། ཕྲུ་གུ་ཆ་སྐྱེ་ཅིག་དང་དེ་ནི་ཡུལ་ལས་ད་ང་ཏང་སྐོམ་གཉེར་ཙོགས་རེ་ཚོད་ཙོགས་ཤིག་ཡིན་ཀ་ར། དེ་ཟུག་ཞུས་ཟེར་ན་དེ་བ་མིང་བཏགས་ཅེས་དེ་བ་ཚད་མ་ཙོགས་དེ་ནི་མ་འོངས་པ་ནི་ཅི་འབྱུང་ཅེས་འདུག་ག་ཟུག་འབྱུང་ཅེས་འདུག་ཕྲུ་གུ་རྟགས་མཚན་མ་ལྟ་ཅེས་དེ་ཟུག་མང་པོ་ཡོང་འདུག། སྔན་མ་ནི་ཡིན་ན་ཁོ་འགྲོ་སྟངས་འོ་ད་དེ་འུ་ནི་དེ་ནི་འོ་ད་ཨི་བོ་ཁྱེད་རང་ཐེ་ཚོམ་ཅོ་ཐེ་ཚོམ་རྣམ་རྟོག་ཅོ་གོ་ཤེས་མེད་ཀྱག། ཨི་ཕྲུ་གུ་ཁྱེར་ཏེ་ན་མ་ནི་ཨ་ཟུག་གོ་མོ་ལ་མཛད་དོ། ཨི་ཕྲུ་གུ་ཁྱེར་ཏེ་ན་དེ་ནི་མ་འོངས་པ་ན་དེ་ནི་ཡབ་ཡབ་པོ་དེ་ནི་ཉེ་རང་དེ་ནི་ཨ་ཟུག་གོ་ཕྱག་ལས་པོ་མཛད་ན་དེ་ནི་དེའི་ནང་ནས་མ་ནི་དྲག་ཤོས་ཙོགས་པོ་འོ་ད་མཛད་ཀྱི་འདུག། ཡབ་བེ་དེ་ནི་ལས་པོ་ཅོ་ན། དེ་ནས་དེ་མན་པ་ཁོང་རབ་ཏུ་བྱུང་ན་དེ་ནི་ཁོང་མ་ནི་འོ་ད་བསྟན་པའི་དེ་ནི་སངས་རྒྱས་ཀྱི་བསྟན་པའི་དེ་ནི་འོ་ད་དར་བཅུག་མཁན་སངས་རྒྱས་ཀྱི་བསྟན་པའི་དེ་ནི་མ་ནི་ཨ་ཟུག་གོ་འགན་འཁུར་མཁན་ཡང་ན་བསྟན་འཛིན་གྱི་སྐྱེས་བུ་དམ་པ་ཞིག་མ་ནི་ཁོང་འགྱུར་ཅེས་ནོག་ཞུས་ཟེར་ན་དེ་མཚན་མཁན་དང་དེ་ཚང་མས་དེ་ནི་ཁོང་དེ་ཙོགས་སུ་ལུང་བསྟན་སལ་ཏོ། སྐྱོད་པ། དེ་ནི་ཁོང་ཆུང་གཞོན་ནུའི་དུས་ལ་དེ་ནི་དཔེ་བྱམས་སྙིང་རྗེ་དང་ལྡན་མཁན་གཞན་ཕྲུ་གུ་དང་ ཕྲུ་གུ་ཀུན་དང་མ་འདྲ་བ་པ་སོ་སོ་སྙིང་རྗེ་དང་ལྡན་མཁན་ཡ་རབས་སྤྱོད་སྟངས་དེ་ནི་ཀ་ཟུག་ཞིག་ཡ་ཟུག་རིག་གནས་ཀ་ཟུག་ཞིག་སྦྱངས་ཡོད་ན་པ་ཁོ་རང་རིག་པ་རྣོན་པོ་ཟེར་ནོག་པ། ང་དེ་སང་པོ་ལ་དེ་ཟུག་ཁོ་དམིགས་བསལ་ལ་དེ་ནི་ཆུན་ཟེར་ནི་པ་ཁྱད་པར་ཅན་དེ་ཟུག་ཞིག་བཞུགས་སེ་འདུག། དེ་ནི་ཁོང་དགུང་ལོ་15་ཕེབས་པ་ཅིག་དང་མཉམ་པོ་དེ་ནི་འཕགས་པ་སྤྱན་རས་གཟིགས་དང་རྗེ་བཙུན་འཇམ་པའི་དབྱངས་ཞལ་དངོས་སུ་གཟིགས་ཏེ་དེ་ནི་འཕགས་པ་སྤྱན་རས་གཟིགས་ཀྱི་ལྟེ་བའི་ཨ་ཟུག་གོ་ལུང་བསྟན་ཕབ་པ་མཛད་དོ། ཁོང་བྱེད་པ་ཐམས་ཅད་དོན་མེད་སྡུག་བསྔལ་རྒྱུ། རྟག་པ་སྙིང་པོ་མེད་པ་འཁོར་བའི་ཆོས། སྐད་ཅིག་མི་རྟག་སྤྲིན་ཕུང་གློག་དང་མཚུངས། རིགས་བྱེད་ངན་པ་སྤོང་ལ་རབ་ཏུ་བྱུང་གསུངས་ཏེ་དེ་ནི་འཕགས་པ་སྤྱན་རས་གཟིགས་ཀྱིས་དེ་ནི་ཁོང་རབ་ཏུ་བྱུང་བ་མཛད། ཁྱོད་རང་ཡི་འཁོར་བའི་ཆོས་ལ་སྙིང་པོ་མེད་ཀྱང་ནམ་མཁའི་གློག་དང་འདྲ་བར་སྤྲིན་ཚོགས་ཤིག་ཡིན་ནོག། དེ་སོང་པ་ཉེ་རང་དེ་འུན་སྤངས་ཏེ་དེ་ནི་ཁྱིམ་ནས་ཁྱིམ་མེད་པར་རབ་ཏུ་བྱུང་བ་མཛད་ཞུ་དེ་ནི་དེ་ནི་རྗེ་བཙུན་སྒྲོལ་མས་དེ་ནི་ཁོང་ཨ་ཟུག་འཕགས་པ་སྤྱན་རས་གཟིགས་ཀྱིས་དེ་ནི་ལུང་བསྟན་སལ་ལ་མཛད་དོ། དེ་ནི་རྗེ་བཙུན་འཇམ་པའི་དབྱངས་དེ་ནི་ལུང་བསྟན་པས་ན་རིགས་ཀྱི་བུ་ཁྱོད་སངས་རྒྱས་ཀྱི་བསྟན་པ་ལ་རབ་ཏུ་བྱུང་ལ་སྒྲུབ་པ་རྣམས་ཀྱི་རྗེས་སུ་ཞུགས་ཤིག་མོལ་ལ་མཛད་དོ། ཁྱེད་རང་སངས་རྒྱས་ཀྱི་བསྟན་པ་རབ་ཏུ་བྱུང་སྟེ་བླ་མ་སྐྱེས་ཆེན་དམ་པ་ནི་ཞབས་ལ་བཏུད་དེ་དེ་ནི་གྲུབ་པ་སྙིང་པོ་ལེན་མོལ་ལ་མཛད་དེ་རྗེ་བཙུན་འཇམ་པའི་དབྱངས་དེ་ནི་ལུང་བསྟན་སལ་ལ་མཛད་དོ། དེ་ནི་དེ་ཙོགས་ལུང་བསྟན་ནུ་ལ་བརྟེན་ཏེ་དེ་ནི་ཁོང་དེ་ནི་རབ་ཏུ་བྱུང་ཅེས་ཐག་ཆོད་དེ་དེ་ནི་རབ་ཏུ་བྱུང་སྐྱོད་ད་ཀ་བོ་ཁྱེད་དེ་ན་རབ་ཏུ་བྱུང་ས་བོ་ཁྱེད་དེ་ན་ཀ་རུ་བྱུང་མཛད་ཀ་རག་ཞུ་ན། དེ་ནི་ང་དང་དག་ས་བི་ཀ་མ་ལ་ཤི་ལ་བཞུགས་སེ་དག་ས་ང་དང་ཏེ་བོ་ནོ་ཨ་ཟུག་གོ་ཅི་ཟེར་ཆེ་ཨ་ཟུག་གོ་དགོན་པ་ལ་བི་ཀ་མ་ལ་ཤི་ལའི་དེ་ནི་གཙུག་ལག་ཁང་དགོན་པ་དེ་ནི་ཁོང་རབ་ཏུ་བྱུང་མཛད་དོ། དེ་དགོན་པའི་ནང་དེ་ནི་ཁོང་གྲྭ་པ་བཅོ་མཛད། དེ་ནི་གྲྭ་པ་བཅོ་སའི་དེ་ནི་མཁན་པོའི་དེ་ནི་མཚན་ལ་དེ་ནི་འོ་ད་ཅི་ཟེར་ཆེ་ན་ཁོང་དགེ་བའི་ལཱ་ཞུ་མཁན་དེ་ནི་མཁན་པོ་དགེ་བའི་ལཱ་ཞུ་མཁན་ནི་མདུན་ནས་དེ་ནི་ཁོང་རབ་བྱུང་ཡང་ན་དགེ་ཚུལ་ལི་སྡོམ་པ་ནས་ན་མཛད་དེ་དེ་ནི་ཁོང་མཚན་ལ་དེ་ནི་ཨ་ཟུག་གོ་ཅི་ཟེར་ཆེ་ན་དག་ས་མཚན་པོ་ཏེ་བོ་བཏགས་མཛད་དོ། ཁོང་ཅི་ནོ་དག་ས་ཏེ་བོ་ནོ་ཁོ་མཚན་ལ་ཀ་མ་ལ་ཤི་ལ་ཀ་མ་ལ་ཤི་ལ་མོལ་ཏེ་ཏེ་བོ་ཁོང་མཚན་ལ་ཏེ་བོ་བཏགས་མཛད་དོ། དེ་ནི་ཏེ་བཏགས་ཅེས་སི་དགོས་པ་རྒྱུ་མཚན་ནང་དེ་ནི་སྔན་མ་རྗེ་བཙུན་འཇམ་པའི་དབྱངས་དེ་ནི་བཀའ་ན་སལ་ལ་མཛད་དོ། ཏེ་བོའི་ལུང་བསྟན་ཡོད་ཅེས་དོ། ཀ་མ་ལ་ཤི་ལ་ཟེར་ཏེ་རྗེ་བཙུན་འཇམ་པའི་དབྱངས་སྔན་མ་ཅིག་དང་མཚན་བཏགས་མཛད་དེ་ཏེ་བོའི་ཨ་ཟུག་དོ། ཏེ་སྐྱོད་ད་ས་ན་དེ་ནི་རབ་བྱུང་མཚན་ལ་དེ་ནི་ཀ་མ་ལ་ཤི་ལ་ཟེར་ཏེ་དེ་ནི་ཁོང་མཚན་བཏགས་ཏེ་དེ་ནི་ཨ་ཟུག་མཛད་དོ། དེ་ནི་དེ་དང་མཉམ་པོ་ད་ནི་ཅི་དང་བྱས་ན་དེ་ཀ་ནི་དེ་ནི་བྱང་ཆུབ་སེམས་དཔའི་སྡོམ་པ་ལེན་ཅེས་སང་དེ་ཟུག་སང་མང་མང་པོ་ཡོད་དེ་ནོག་ག་ལ། དེ་བོ་ང་དང་དེ་ན་ལེབ་ཡིན་ད་ཀུ་ལུ་ཀུ་ལ་ཤོད་པ་ས་ན་ད་དེ་ནི་ཁོང་དེ་ནི་དེ་ཀ་རབ་ཏུ་བྱུང་བ་མཛད་དེ་དེ་ནི་ཁོང་བླ་མ་མ་མང་པོ་བསྟེན་ན་མཛད་དོ། དེ་ནི་གཞོན་ནུ་སྐབས་པ་དེ་ནི་ཁོང་ཐུན་མོང་གི་དངོས་གྲུབ་དང་ཐུན་མོང་མ་ཡིན་པའི་དངོས་གྲུབ་སྒྲུབ་ཅེས་ཐུན་མོང་གི་དངོས་གྲུབ་ཀྱི་བླ་མ་ཐུན་མོང་མ་ཡིན་པ་དངོས་གྲུབ་སྒྲུབ་ཅེས་སི་བླ་མ་དེ་ན་གཙོ་བོ་མཁའ་འགྲོ་ཉེར་ལྔ་ལ་སོགས་པ་དེ་ནི་བླ་མ་གྲུབ་ཐོབ་བསམ་གྱིས་མི་ཁྱབ་པ་མ་མང་པོ་བླ་མ་མ་ནི་བརྒྱ་ཕྲག་གི་ནང་བསྟེན་ན་མཛད་དོ། དེ་ནི་རིག་གནས་དེ་ནི་ང་དང་རིག་གནས་ཆེ་བ་ལྔ་དང་ཆུང་བ་ལྔ་རིག་གནས་ལ་མཁས་པའི་དེ་ནི་བླ་མ་མང་པོ་བསྟེན་ཏེ་དེ་ནི་ཁོང་མདོ་སྔགས་ཡོངས་རྫོགས་ཀ་དེ་ནི་མཁས་པ་པཎྜི་ཏ་བསམ་གྱིས་མི་ཁྱབ་པ་དེ་ནི་བདེན་པའི་རང་ཨ་ཟུག་གོ་གྱུར་ར་མཛད་དོ། ཆུང་གཞོན་ནུའི་སྐབས་པ་དེ་ནི་དེ་ཙོགས་སེ་བླ་མ་མང་པོ་དེ་ནི་དེ་འོ་ནས་ཞབས་པ་བཏུད་དེ་དེ་ནི་ཁོང་དེ་ནི་མ་ནི་ཨ་ཟུག་གོ་ཅི་ཟེར་ཆེ་ན་དེ་ནི་ང་དང་ཡོན་ཏན་ནི་ཐོག་ནས་ཐོགས་པ་མེད་པ་འོ་ད་དེ་ཟུག་སྐྱོད་དོ། དེ་མཉམ་པོ་ཡོན་ཏན་གཅིག་པོ་མ་ནོག་མཉམ་པོ་མཉམ་པོ་ཁོང་དེ་ནི་ཆོས་སི་ཉམས་ལེན་ནུན་གང་སལ་ཀ་ནས་བླ་མའི་གདམས་ངག་གུན་ན་ཉམས་ལེན་མཛད་དེ་མཛད་དེ་སྐྱོད་དེ་ཅི་ད་མཉམ་པོ་དེ་ནི་ཁོང་དཔེ་ཡོན་ཏན་དེ་ཙམ་ཚད་ལྡན་ཅིག་དེ་ཙམ་ཅིག་ཨ་ཟུག་མདོ་སྔགས་གཞུང་ལུགས་ཐམས་ཅད་ལ་དེ་ནི་མཁས་པ་སྐྱོད་དེ་ཅི་ད་དེ་ནི་ཁོང་ངག་གི་དབང་ཕྱུག་ཟེར་དེ་ཟུག་ཟེར་དོ། ངག་གི་དབང་ཕྱུག་ཞུ་ཅི་ད་མཉམ་པོ་ཐོགས་པ་མེད་པའི་ཐོག་ནས་ཆོས་གསུངས་ཏེ་ཐོགས་པ་མེད་པའི་ཐོག་ནས་པད་ཁོང་ཨ་ཟུག་མཛད་ཐུབ་མཁན་དེ་ཟུག་དོ། དེ་དང་དེ་ནི་ཁོང་མི་བརྗེད་པའི་གཟུངས་ཟེར་མཁན་ནི་ཏིང་ངེ་འཛིན་ལ་དེ་ནི་སྒྲུབ་དོ། ཀ་བོ་མི་བརྗེད་པའི་གཟུངས་ཞུ་ཅི་ད་མཉམ་པོ་ང་དང་དེ་བོ་སྒྲུབ་ཅེས་སུ་སྐྱ་ག་ལ་ཀ་བོ་ཞེ་དེ་ན་ཏིང་ངེ་འཛིན་ལ་བརྟེན་ནས་དེ་ནི་ང་དང་དག་ས་ང་དང་ཅི་ཏོང་ཞིག་གི་ཨ་ཟུག་ཅོ་ཅི་ད་སྔ་ཏོག་ཨ་ཟུག་ཅོ་ཅི་ན་ཡ་ཅོ་ན་ཕི་ཏོག་བཞེས་ཆ་ཅེས་ཕི་ཏོག་ཡ་ཅོ་ན་སྔ་ཏོག་བཞེས་ཆ་ཅེས་དེ་ཟུག་ཡོང་ནོག་པ། ང་དང་མ་ནི་ཡིད་དུ་མི་འོང་ཆ་ལ་དེ་འུན་ཡིད་དུ་རྒྱལ་ལ་ལུས་ཅེས་སི་ཕིའ་ཏིང་ངེ་འཛིན་ལ་དེ་ནི་མི་བརྗེད་པའི་གཟུངས་ཟེར་ཏེ་ང་དང་སྒྲུབ་ཅེས་སུ་སྐྱག་པ། དེ་ནི་ཁོང་དེ་ཙོགས་སེ་མི་བརྗེད་པའི་གཟུངས་དེ་ནི་ཁོང་སྒྲུབ་པ་མཛད་དེ་དེ་ནི་ཁོ་པཎྜི་ཏ་པ་ཆེན་པོ་གྱུར་ཏེ་དེ་ནི་མ་ནི་ཨ་ཟུག་གོ་ཡོངས་སུ་གྲགས་ཀ་རག་ལ་པཎྜི་ཏ་ཆེན་མོ་མ་ནི་ཡོངས་སུ་གྲགས་ཏེ་དེ་ནི་ཕྱོགས་དང་རིས་སུ་མེད་པ་ཚང་མས་དེ་ནི་མ་ནི་ཁོང་རྩོད་པ་མེད་པ་ཐོག་ནས་པཎྜི་ཏ་ཡིན་ནོག་རེད། ཡང་ཁག་ཅིག་པཎྜི་ཏ་ཡིན་ནོག་མ་ནོག་ཁོང་དེ་ཟུག་ཤེས་རུག་ཤེས་མི་རུག་ཟེར་ཙོགས་ང་དང་དེ་ཟུག་དང་དེ་ཟུག་ནོག་པ་མང་པོ་ལ་དེ་ཟུག་མན་པ་དེ་ནི་པ་རྩོད་པ་མེད་པའི་ཐོག་ནས་ཚང་མས་གུས་ཞབས་བྱེད་ཅེས་དང་ཚང་མས་མཁས་པའི་དབང་པོ་པཎྜི་ཏ་རྩི་ཅེས་གཙུག་ཏུ་རྒྱན་དུ་གྱུར་པ་ཅིག་དེ་ཟུག་ཅིག་མ་ནི་དེ་ནི་ཁོང་ཨ་ཟུག་ཟ་ནས་གྱུར་ཏོ་ཇུ། འོ་ད་དེ་ཟུག་ཆུང་གཞོན་ནུའི་སྐབས་པ་དེ་ནི་ཁོང་དེ་ཟུག་ཨ་ཟུག་མང་པོ་ཨ་ཟུག་མཛད་དེ་ད་བླ་མའང་མ་མང་པོ་བསྟེན་ན་མཛད་དོ། དེ་ཞིབ་ཞིབ་གསལ་གསལ་ཞུས་ན་མ་ནི་མང་པོ་ཆ་ཅེས་ཟུག་ག་རྣམ་ཐར་རེ་ན་མ་རྒྱས་པ་ཡོང་དོ། དེ་འོ་ད་དེ་ཟུག་ཅིག་འདུག་ཇུ། དེ་རིང་ཁག་པོ་ད་ལྟ་མང་པོ་ཆ་རུག་དེ་རིང་ཁག་པོ་ཟུག་ཅིག་ཡིན། ད་ཐོ་རེ་ནས་དེ་ནི་ང་དང་དེ་ནི་ཁོང་དེ་ནི་ད་དེ་སྟིང་ན་གཙོ་བོ་བོད་ལ་འགྲོ་དོན་མཛད་ད་སྐྱོད་ཅེས་སི་ལུང་བསྟན་ག་ཟུག་ཡིན་ག་ཟུག་ཡིན་དེའི་སྐོར་དང་དེ་འོ་རིམ་པས་ཆོས་སེ་ང་དང་ཉུང་ཉུང་ཆོས་སེ་ཞུ་ཅེས་སི་སོ་འགྲོ་ཤོད་ན་ལ་ཇུ་ལེ། དེ་ནི་ཚང་མ་ལ་ཐུགས་རྗེ་ཆེ། བཀྲ་ཤིས་བདེ་ལེགས།